ဦးလေး၊ ဂရကစံရဲ့ အစက်ခုံနဲ့ နှုတ်ကပတ်တော်အကြောင်း နည်းနည်းဆွေးနွေးရအောင်။ ငါအပေါ်ကုန်တာ။ အော်၊ ဒါပဲ။ အဓိက ဒါပြောချင်တာ။ မိန်းမဲ၊ မိန်းမဲ။ မိတ်ဆွေရဲ့ အသင်းတော်ဟာ ကျွန်တော် ကယ်တင်ခြင်း မပေးနိုင်ဘူး။ အသင်းတော်ဟာ အရေးမကြီးဘူး။ အဓိကကတော့ ယေရှုဘုရားသာ ကျွန်တော်တို့ရဲ့ အဓိကပဲ။ ဖားဖားအမျိုးသား။ အာ၊ အမျိုးတွေ မလိုဘူး။ မိတ်ဆွေရဲ့ အမျိုးဟာ ကယ်တင်ခြင်း မပေးနိုင်ဘူး။ မိတ်ဆွေရဲ့ ရိုးရာဓလေ့ထုံးတမ်းတွေဟာ မိတ်ဆွေကို ကယ်တင်ခြင်း မပေးနိုင်ဘူး။ ခရစ်တော်မှာ ဟေလသ၊ ယုဒ၊ ကျွန်သခင်၊ ယောက်ျားမိန်းမဆိုတာ မရှိဘူးနော်။ အကိုလေးရဲ့ ကျမ်းစာထဲမှာ ပါတယ်။ ဆွေ၊ ကျမ်းစာထဲမှာ အားလုံးပါတယ်။ Anhte na htung hting hte jahpoi jahpyak hkawm ai ni wa n ni? အာ၊ မိတ်ဆွေ၊ မိတ်ဆွေ မှားနေပြီ။ ဒါ မိတ်ဆွေက ရိုးရာတွေကို အမြဲတမ်း စွဲလမ်းနေတာ။ ဒါ ကယ်တင်ခြင်း မပေးနိုင်ဘူး။ မိတ်ဆွေ၊ အချိန်မရှိတော့ဘူး။ အချိန်မရှိတော့ဘူး။ အော်၊ ဝါသနာရေး။ အာ၊ အခုမှစမှာ မိတ်ဆွေရဲ့။ မိတ်ဆွေရဲ့ အသက်တာအတွက် အချိန်မရှိတော့ဘူးလို့ ပြောချင်တာ မိတ်ဆွေရဲ့။ ယေရှုက ဘာပြောထားလဲဆိုတော့ ယေရှုက ပြောတယ်၊ ငါဟာ သမ္မာတရားပဲ၊ လမ်းခရီးပဲတဲ့။ ပွတ်တော်အီနာ နဲ့ကိုဝန်အာမဟုတ်ဘူး။ Ya nang, Wunpawng sha langai mi, Wunpawng shada, manang ni na ga shap ga ngu, Karai Kasang myit n pyaw na re. Nang tinang na ga hte lu tsun yang tsun u. မိတ်ဆွေ N ni, မိတ်ဆွေ hkum galaw law. Anhte amyu sha hpe ga jaw da le, ga le, ga le, ndai shamat n mai lu. Nang Karai Kasang mungga hpe nang grau gungja hku na shada nga ai timung, anhte shada kanawn mazum ai gaw, anhte ga hpe n mai shamat ai. နည်းအစား နေထုံးခင်နီဆိုတာကတော့ ကျွန်တော်တို့ ဒါအရေးမကြီးဘူး။ ဒါဖြစ်ဆိုမျိုးလေစား Sak mai gaw mu hte mungga gaw ngai na ra hku n re hte re na ngai n chye n mu nga wa law. Ya ngai naw tsun shadum na, mi su wa, sara i. အော် ဟုတ်ကဲ့ပါ။ ကျွန်တော်ကတော့ အများကတော့ ကျွန်တော် ဆရာ ဆရာလို့ ခေါ်ပါတယ်။ ဒါပေမဲ့ ကျွန်တော် သခင်ယေရှုရဲ့ ရှေ့တော်မှာ ကျွန်တော်ဟာ ဘယ်တော့မှ ဆရာ မဟုတ်ပါဘူး။ ကျွန်တော်ဟာ သခင်ယေရှုရဲ့ အောက်မှာ ငယ်သားတစ်ယောက်ပါပဲ။ ဆိုတော့ မိတ်ဆွေကို ကျွန်တော် N re law. Sara, nang masha ni pyi sara nga jang gaw i, sara ngu ga le, nang sara ngu yang myit pyaw na rai nga. ရပါတယ်။ ဘယ်လိုခေါ်ခေါ် ရပါတယ်။ Dai amyu uhpung uhpawng kata kaw e, ndai manang ni na ga shap lang na, shalau shanut ai, dai hku gaw n di ta ngu ngai hpyi nem mayu daw. Anhte Wunpawng sha ni mung Karai Kasang shaprat da ni re. Anhte mung Karai Kasang hpe chye ni re. Mungkan gaw kadai n chye Karai Kasang nga hpring dat, majoi shingra ngu na anhte chye ni re. Tinang ga hte e wa shaman la na, tinang amyu sha ni hpe Karai Kasang hpang de woi wa magam bungli hte galaw yaw. အမျိုးက ကိုယ့်ကို ကယ်တင်ခြင်း ပေးနိုင်မှာ မဟုတ်ဘူး။ သူ့ဘက်ကို လေ့လာတဲ့သူပဲ သူက ကယ်တင်ခြင်း ပေးနိုင်တယ်။ Tinang ga, အဲ့ဒီချစ်ဖို့ နီခရစ်ဆုံးတော် တိုင်ကြိုတဲ့ N re law, tinang ga wa sharin la na, nang na ga nang sharin la ra law. မတူယေရှုဆိုနေပေါ့ နေတိနငါကဒဲပဲဆိုနေ မတူယေရှု N re law, Madu Yesu gaw htaw gaw law. Nang gaw anhte shada kanawn mazum ai gaw, Karai Kasang jaw da ga hte law. အာယ ဒဲကိုနေဆလော N re law. Karai Kasang n pyaw na re law. Shi jaw da ga shamat kau ya ngu, n kang ga ai. ဒဲငါအတေဒဲမကျော်ခေခရံနာနုရငါအဲ N re law, lu e law. Anhte hpung kaw mung, tinang ga hte ndai hku na lakawn nga re, dai hkum di. Ya nang, anhte hte amyu n bung ai, n kam n sham ai ni kaw, sasana galaw na shara, grai nga mungga tsun na shara, dai de sa, ngai shat jaw sha na, alu karum na, dai hku re. သခင်ယေရှုက သူ့ရဲ့ တပည့်တော်တွေကို ပြောခဲ့တယ်။ N re law. ဒါ အမျိုးကို အဓိက Chyinghka pat kau sai law, chyinghka pat kau sai. Yaw, dai hku re, ngai kraw n pyaw ai, nang hte gara hku na nan ngai. ဒါကြောင့် အစ မင်းရဲ့ generation တွေက ကျွန်တော်တို့ အကုန်လုံး ဒါကိုပဲ အစွဲ အမျိုးကိုပဲ အစွဲဖြစ်သွားလိမ့်မယ်။ Holy Spirit က ကိုယ့်ဆီမှာ မကင်းအောင်ဘူးဆိုရင် Indik ga n ga yang gaw, nau pyi na, indik ga ga yang dai mayan hkrat wa law. Dai, dai, dai. မိတ်ဆွေ ကျွန်တော်ပြောချင်တယ်။ မိတ်ဆွေ အချိန်မရှိတော့ဘူး။ ကျွန်တော် အချိန်မရှိတော့ဘူး။ မိတ်ဆွေအတွက် အချိန်မရှိတော့ဘူးလို့ ကျွန်တော်ပြောချင်တယ်။ Ahkying masi jang mung wa u law, ngai tsun ai na, sasana galaw hpe ngai madi shadaw ai. Dai tinang shada, maigan ga hte ga hkat ai ngu gaw, Karai Kasang n pyaw na re, ngai ma n pyaw ai, na shat mai gaw n mu hte. ဟို မိတ်ဆွေ ကျွန်တော်ကို မုန်းချင်မုန်းလို့ရတယ်။ သခင်ယေရှုရဲ့ နှုတ်ကပတ်တော်အကြောင်း ကျွန်တော်ပြောချင်တယ်။ ယေရှု Nang ယုံကြည်ကင်းအောင်ဖို့အတွက်ပဲ ဖြစ်ပါတယ်။ Myit masin chyinghka pat kau sai law. Wunpawng ga hte, tinang ga hte shaga na ram galoi tim bai sa wa. Yaw. အဆွေအတွက် ကျွန်တော် ရောက်ရှိလာပေမဲ့ အဆွေဟာ တံခါးမဖွင့်ထားဘူးဆိုရင် ကျွန်တော် ပြန်လိုက်ပါမယ်။ ဒါပေမဲ့ အဆွေအပေါ်မှာ ဘုရားရှင်က ပိုပြီးတော့ ကောင်းချီးပေးပြီးတော့ အလင်းဖွင့်ပါစေလို့ ဆုတောင်းပေးပါတယ်။ E law, e law, e law, e. Jan ja tim dingla wa sai re ai majaw, kashung jang hpun nna, htunghking zuphpawng shaga yang, lang na matu hte. Oh, မိတ်ဆွေ။ မိတ်ဆွေ မေတ္တာထားတာ။ အော် မိတ်ဆွေ။ ဟို ကျွန်တော်က ဒီ born again အကြောင်း ပြောချင်လို့ပါ။ မိတ်ဆွေအနေနဲ့ born again ရပြီလား မသိဘူးနော်။ Ya ngai hkawm hkyen na born nga nngai. မိတ်ဆွေ၊ ကျွန်တော်က ဒီနှုတ်ကပတ်တော်နဲ့ အသက်တာလမ်းကြောင်းကို ကျွန်တော် ဟောပြောခြင်း ဖြစ်ပါတယ်။ ဆိုတော့ မိတ်ဆွေအနေနဲ့ မိတ်ဆွေသွားမယ့် လမ်းခရီးကို မိတ်ဆွေ ကောင်းမွန်စွာ သိပါသလား။ Oh, nang n tsun timung, ngai galoi mung sa nga lam re, ga ga ma ma, galoi mung galaw nga re. No, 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 no. Chye chye law. မိတ်ဆွေရဲ့ ဝိညာဉ်ကို ကျွန်တော် အရမ်းသနားမိတယ်။ မိတ်ဆွေရဲ့ အသက်တာအတွက် ကျွန်တော် အရမ်းကို ဝန်လေးမိတယ် မိတ်ဆွေ။ Ah, li yen di gaw ngai n chye sa law. ကျွန်တော် born again ဆိုတာ သခင်ခရစ်တော်အားဖြင့် တစ်ဖန်ပြန်လည်မွေးဖွားခြင်းကို ပြောနေခြင်းဖြစ်တယ် မိတ်ဆွေရဲ့။ ဆိုတော့ မိတ်ဆွေရဲ့၊ မိတ်ဆွေဟာ ကယ်တင်ခြင်းရပြီလား။ Kye tin hten hte seng ai mi gaw ngai ma ni matum su langai mi, loi nhkun kaw di hkrat dai hpe sa kye la sai re law. မဟုတ်ဘူး မိတ်ဆွေ။ သွားပြီ။ ဒါဆိုရင်တော့ မိတ်ဆွေရဲ့ အသက်တာအတွက် ကျွန်တော် အရမ်းဝန်လေးမိတယ် မိတ်ဆွေ။ မိတ်ဆွေသေရင် ဘယ်သွားမှာလဲ။ မိတ်ဆွေ သိပါသလား။ Ah, dai ngai mung n si yu ai me, htaw si yu ai tinggyeng kung kaw sa san yu le. ဒီဘိုးတော်အတွက် ကျွန်တော် တကယ်ကို ဝန်လေးမိတယ်။ ဒီအသက်တာ ရောက်နေပြီ။ ကယ်တင်ခြင်းအကြောင်းလည်း မသိသေးဘူး။ မိတ်ဆွေ ကယ်တင်ခြင်း စိတ်ချပြီလား။ Hkawm le, la le le, hta nga le, hpa ra le, hta nga le, la re le. တော်မယ်နော်။ Ngai hpa baw yu, hey, majoi nga, majoi pra na dingla n re naw, wa kam ma hkyeng sai yaw. နောက်မှတွေ့မယ်နော် ဒါပဲ။ Masha re ta. နောက်မှတွေ့မယ်တော့။ Ngai, ngai, asak 30 ning jan re, nsang Awng La pyi gaw, mungkan ting, htawng kayin dang hkawm re yaw. Ngai asak 60 ning jan re wa, kaning rai n dang na. Dingla tim majoi nga di nga na dingla hkum shadu yaw, baw pyi hkraw wa sai rai lu. Wa kam pyi baw ma wa ten rai sai lu. Kaning re masha ta, masha hpe yu sa yu kaji kaning re la re ta. Chup. Mi she mu, hkrak she kashoi di pyi wa tawn na wa. Dai hkum rai yu, tu yang ngai mahkawm hkyen nga yang me. Yang ngai ga hkya galaw maw maw nang ndai naw gan gli ta sai le, 2-4 ga ngu yang, nang she, langai rai tim kahti galai gali ga nga gaw. Nang hti hte hte, nang hti hte, ga, hte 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 hte. Ya ngai n hkawm byin sai hku rai nga i. Hpa ni rai. Dai ni gaw nang lang, ya hpawt ni gaw ngai hpe lang na. Ya, ngai naw, ngai naw, hpring naw, ya. Dai na bai ngai. ခဏငို့ပါ နည်းနည်း နည်းနည်းနားပါ။ မလို မလို။ အော် အခု တခါလဲ သွားမှာပေါ့နော်။ အေး သွား သွားရင်လည်း ကောင်းတယ်လေ ဆရာနော်။ သွားပြီး သွား အရင်သွား သွားပြီးမှ နောက်ကလိုက် ရ ရ ရနော်။ တခါလဲ လိုက်သွားရင် ဒါဆိုရင် ကောင်းပါ။ အော် ဒါဆိုရင် ဆရာ ဟိုမှာ သင်တန်းမှာ ဘာစားရင်ကောင်းမလဲ မသိဘူး။ ဘာယူခဲ့ရင်ကောင်းမလဲ မသိဘူး။ အစားအစာက အဓိကမဟုတ်ပါဘူး။ ယေရှုက အဓိကဖြစ်ပါတယ်လို့။ အော် ဒါပေမဲ့ ကျမ စေတနာနဲ့လေ။ အော် စေတနာနဲ့ ဟို မာလာ။ အော် မာလာလည်း ခေါ်လာပါ။ ဟို မာတူးလည်း ခေါ်လာပါ။ မာကမန်တော့ အကုန်လုံး ခေါ်လာပါ။ အော် အဲ့လိုမဟုတ်ဘူး ဆရာ။ ဟို စားစရာ ခေါက်ဆွဲကိုပြောတာ။ ခေါက်ဆွဲပြောတာ။ အော် မာလာ။ အော် မာလာ အေး ရပါတယ်။ ဟော့ရှော့ကော။ ဟော့ရှော့ ဝတ်လာလို့ရပါတယ်။ ဟော့ရှော့ ကျွန်တော် လွတ်လွတ်လပ်လပ်။ မဟုတ်ဘူးလေ ဟို အော် hot dog။ hot dog, hot dog, hot dog, hot dog. အော် ဟုတ်။ ကြိုက်ပါတယ်လို့။ အဲ့လေနော် ပေါ့နော်။ ကျမ ကြည့်ပြီး စီစဉ်လိုက်မယ်လေနော်။ ကျွန်တော်တို့ ဟို ပြီးရင်ပေါ့နော်။ ဟုတ်ကဲ့ ဟုတ်ကဲ့။ ကျွန်တော် နို့ချခြင်းစီစဉ်ပြီးရင် ရပါတယ်။ သိတယ် သိတယ် ကျမသိတယ်။ ဒါဆို အခု အရင်သွားလိုက်ရအောင်နော်။ ဟုတ်ကဲ့ ဟုတ်ကဲ့။ တခါတည်းလား။ တခါတည်းသွားရအောင်။ သွားမယ် သွားမယ် သွားမယ်။ ဒါဆို ဟုတ် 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 ဟုတ်။